መርሐባ ብኩም ሓይሳም መተቅብለትነ፣ ከፎ ህሌኩም ለእግል ዮም ዱሉይ ለህለ አክባር እግል ልትቀደም ቱ። ከሰልፍ ለዐበይ ርእስ አክባር። ኩልየት አቪዬሽን ኤረትርያ ናይ ሰልፍ ደረሳሀ አድሐረት። ዮም እበ ገብአ ናይ ላቦራቶሪ ፍሑስ ክልኤ መዋጥን ኮሮና ቫይረስ ክምሰል ረክበዮም ተአከደ። እት አቅሊም ቅብለት በሐር ቀያሕ እት ክዳማት ዓፍየት ተቅይር ኑዕየት ልሰጀል ህለ። ሩስያ ዲብ ክጡጥ ጀው ብሪጣንያ ናይ መነዕ በሊስ ክምሰል ቀረረት አትአመረት። ዴሽ ኮሎምብያ 23 ምን አንፋር ሐሽም ስሉሕ ፋርክ ክምሰል ቀተለው ሐበረ። ዲብ ጀዚረት ሱማትራ ናይ ኢንዶኔዝያ 6.1 ሬክተር አርዕዳይ ምድር ክምሰል ሳደፈት ሐበረ። ምነ ርእስ አክባር ተፋሲል አክባር። ኩልየት አቪዬሽን ኤረትርያ ናይ ሰልፍ ደረሳሀ እብ ደረጀት አድቫንስድ ዲፕሎም አድሐረት። እግል ለገንሕ ተቅሪር ምን ዓሻ ዓሊ። እት ባጽዕ መርከዝ ቅዋት ጀው ፈንቅል እተ ገብአት ዓደት ለአደሐረው ገዳይም ወሐዳይስ አንፋር ቅዋት ጀው ኤረትርያ ናይ ሰለስ ሰነት እብ ሸሬሕ ወፍዕል ተእሂል ለነስአው ዲብ ገብኦ፣ ምህናት ስዋገት ጥያረት፣ አስነዮት ጥያራት፣ አትሳናይ ኤለትሮንያት ወራዳር ለደርሰው ቶም። ርኢስ ኢሳያስ አፈወርቂ ዲበ ሓለፈያ ልእከት፣ አምር ምህነት ወተጃርብ ሽቅል ከሲብ እብ አክላቅያት ወአፍረዮት አደቀቦቱ ለዐባ ወለሔሰ ርዝቅ ወጠን ክምቱ እንደ ሸርሐ፣ እግል ሸዐብ ወአቅራብ እተ ክምሰልሁመ ቃእድ ቅዋት ጀው ወኩሎም ዶሮም ለቀደመው አሰናይኩም ሐቆለ ቤላ፣ ዲብ ስናዐት አቪዬሽን ወብዕድ ስናዐት ርዝቅ አዳም ብቆዕ ጠወሮት፣ ምስል ብሑስ ወዐቦት እብ አተቀበት ገበይ እግል ልተላለ ክምቱ ሸርሐ። ቃእድ ቅዋት ጀው ኤረትርያ ሜጀር ጀነራል ተክላይ ሀብተስላሴ እብ ጀሀቱ፣ ናይ ሰልፍ መድሐራት ኩልየት አቪዬሽን ዲብ ባጽዕ ወአሌላት ዝክርያ 32 ሰነት ዐመልየት ፈንቅል ግብአታ፣ ዲብ ረአስ ላባታ ቀሎት ታሪክ ወተርጀመት ሰአየት ለለሀይብ ወቅት ለአትበሽር ክምታ እንደ ሸርሐ፣ ናይላ መጽእ ወቅት መሃም ወወራት እብ ዐውቴ እግል ልሰርገል አሳስ ለበኔ፣ እብ ኑዕየት ወበቃዐት ህዬ ደማነት ለቡ ክምቱ አብርሃ። ለተእሂል ክፈል ናይለ አምር ብቆዕ ለጾረት መቅደረት አዳም ወመፍርያይት እግል ትትበኔ ሕኩመት ኤረትርያ ትወድዮ ለህሌት ክስአት ረአስ ማል ክምቱ ለሸርሐ ወኪል ለአደሐረው ኩልየት አቪዬሽን ኤረትርያ ለአድሐረቶም፣ ዲብ ጠወሮት መጃል አቪዬሽን ኤረትርያ ለለሀለ እግለ ዶር ቀላል ሰበት ኢኮን፣ መዳላዮም እግለ ደቀበት መትሰባል አከዳ። እተ ውዘራእ ቅያደት ዴሽ፣ ሓክመት አቅሊም ቅብለት በሐር ቀያሕ ወዐዙመት ለገብአት እግሎም ዋልዴን ለሐድረወ ዓደት፣ መሰል ሰኔት ላቶም ዱባጥ ሰዋጌን ጥያራት፣ ቴክኒሻናት፣ ሙደርሲን ርተብ ወዶር ፍንቱይ ለቀደመው ህዬ ሸሃዳት ሐምዴ ተህየባ። እተ መናሰበት ምስል ውዛረት ርዝቅ በሐር እባ ገብአት መዓወነት ምህነት በሓረት ለደርሰው አንፋር ቅዋት ጀው ኤረትርያ እብ ደረጀት ሸሃዳት ደሐረው። ሐብሬ ምን ውዛረት ዓፍየት። ዮም እት መራክዝ ፍሑስ አቅሊም ምግብ እበ ገብአ ናይ ላቦራቶሪ ፍሑስ ክልኦት መዋጥን ኮሮና ቫይረስ ክምሰል ረክበዮም ተአከደ። መሳክቦም ህዬ ኦሮት ምን መንደፈራ ወኦሮት ምን ዐድ ሰግዶ ቶም። እሊ ክእነ ዲብ እንቱ ኮሮና ቫይረስ እንደ ረክበዮም ዲብ እስብዳልያት መራዐየት ገብእሎም ለጸንሐው ሰለስ ምን አቅሊም ምግብ እንደ ሐየው ትሳርሐው። እብ አሳስ እሊ፣ ዓም ብዝሔ ለኮሮና ቫይረስ ለረክበዮም መዋጥኒን አስክ እለ ዮመቴ 9698 ባጽሕ ህለ። 9587 ምን እሎም እንደ ሐየው ለትሳርሐው፣ 103 ለትወፈው፣ ወሰማንያ አስክ እለ ሐን መራዐየት ዲብ እስብዳልያት ለህለው ቶም። ውዛረት ዓፍየት፣ 25 ፌብርዋሪ ሰነት 2022። እት አቅሊም ቅብለት በሐር ቀያሕ እት ክዳማት ዓፍየት ተቅይር ኑዕየት ልሰጀል ህለ። እት አቅሊም ቅብለት በሐር ቀያሕ ዲብ አትዮት አለት ጥውር ወየመሞት ሰብ መቅደረት እባ ትገብእ ለህሌት ክሰት ረአስማል እት ክዳማት ዓፍየት ተቅይር ኑዕየት ልሰጀል ህለ። ዲብ ዮም 21 22 ፌብርዋሪ እተ ገብአ ጌማም፣ ሙዲር ፈርዕ ውዛረት ዓፍየት አቅሊም ቅብለት በሐር ቀያሕ አሰይድ ተስፋይ ተስፋጽዮን እተ ቀደመዩ ተቅሪር፣ ዲብ መዳፍዐት ሕማማት ገሽለት እበ ገብአት መታብዐት ወመራቀበት ዲብ አፍዐበት ወገልዐሎ ለትረአ ሕማም ኒፎ ምስዳር ሻፍገት ክምሰል ነስአት ዲቡ ሸርሐ። እት ሰነት 2021 መታብዐት ቀደም ወግረ ወሊድ ለወድየ እማት እብ 75 ምእታይት፣ እት መአሰሳት ዓፍየት ለልትፈረጀ ዐመሲ እብ ዝያድ 56 ምእታይት፣ ፍድኢት ወተውዜዕ ቫይታሚን ኤ እብ 88 ወ96 ምእታይት፣ መትነፋዕ ሙስተረሓት ህዬ እብ 84 ምእታይት ዐቦት ክምሰል ሰጀለ እንዴ ሐበረ፣ ሕማም ጥጋዕ ህዬ እብ 10.4 ክምሰል ወሰከ አብርሀ። መስኡሊን ውሕዳት ወሜዲካል ዳይረክተራት እብ ጀህቶም፣ ዲብ መራቀበት ሕማማት ዐደዮ፣ መራዐየት እም ወጅነ፣ ራቀቦት ገሽለት ጥጋዕ ወቲቢ፣ ሳርዮት ወዐመልያት ሕማማት ዕንታት፣ አግቡይ ጽብጠት ወተውዚዕ ደዋ ወወቀሎት ፈሀም ሸዐብ ለገብአ ጅህድ እበ ከስስ ተቅሪር ቀደመው። ወዚረት ዓፍየት አሚነ ኑርሕሴን ዲባ ሰምዐተ ከሊመት ከቲመ፣ መሻረከት መዕያ ዲብ ኩል ወራታት ዓፍየት ለተትናየት ክምሰልታ ሐበረት። ዲብ ሐቀቆት አህዳፍ ዐቦት ዳይመት ዶር ምህም ሰበት በ፣ አተላለያ እግል ልትአከድ አትፋቀደት። እት እምተሓን ሳምናይ ፈስል ፍገሪት ሰኔት እግል ለአምጸው ደራሳ ለተሄበት ጃኢዘት ፍዕመ እት ምዴርየት አርዓተ ተሄበት። መሕበር ወጠን ሸባብ ወደረሰ ኤረትርያ አቅሊም ግብለት በሐር ቀያሕ፣ ዲብ እምተሓን ሳምናይ ፈስል ፍገሪት ሰኔት እግለ ሰጀለው ደራሰ ምዴርየት አርዓተ፣ ዲብ ዮም 20 ፌብርዋሪ እብ ደረጀት አቅሊም ለትትሀየብ ጃኢዘት ፍዕመ ተሄበት። እለ ጃኢዘት ለነስአው ደረሳ፣ ዲብ ሰነት ድራሰት 2019 ወሰነት 2020 ምን እተ ክምሰልሆመ፣ ዲብ ሰነት 2020 ወ21 እተ ገብአ እምተሓን ዝያድ 75 ንቅጠት ሐሊፍ ለአምጸው 25 ደራሳይ ምግባይት ደረጀት ጥይዖ ቶም። መስኡል መሕበር ወጠን ሸባብ ወደረሰ ኤረትርያ አቅሊም ቅብለት በሐር ቀያሕ ሻብ ዑስማን ዐብደልቃድር ዲብ አስመዐ ከሊመት፣ መሕበር ወጠን ሸባብ ወደረሰ ኤረትርያ ዲብ ተዕሊም ወሽቅል ለህለው ሸባባት እግል ልትዐንደቆ፣ ልትነዘሞ ወልፍዘዖ ክምሰል ከድም እንዴ ሐበረ፣ አምር ወምህነት ለጾረ ሸባብ ሕስር ዛይድ ሰበት ልትሀየቡ፣ እሊ ፍገሪት ሰኔት እግለ ለአምጸው ደራሳ ለትትሀየብ ጃኢዘት ፍዕመ ክፋሉ ክምሰል ተ ሸርሐ። ደረሳ ናይ መጃግረት ወፍጥር ነየቶም እግል ተዕቤ ምስል ሰብ ሽርከት እበ ትገብእ መዓወነት ክምሰል ልትከደም እንዴ ሐበረ፣ ደረሳ መትናፍዐት ናይለ ህዩቦም ለህለ በክት እግል ልግብኦ ጅሁዶም እግል ለአዚዶ አትፋቀደ። እሊ ክእነ ዲብ እንቱ፣ እብ መክተብ መሕበር ወጠን ሸባብ ወደረሳ አቅሊም ግብለት በሐር ቀያሕ እንዴ ትነዘመ፣ ፍንጌ ደረሳ ወመዳርስ ካልአይት ደረጀት ናይለ አቅሊም ለገብአት ጅግራ ወዓዝ መክሐደ ወእምር ዓም ክምሰል ተመት ምነ አካን ለትረከበት ሐብሬ አፍሀመት። እት መዲነት ከረን ውሕደት ነዳፈት ልሰርገል ለህለ ወራታት አሳስ መዕያ እግል ልጽበጥ ልትከደም ክም ሀለ፣ መስኡል ውሕደት ነዳፈት መዲነት ከረን አሰይድ ዐብዱ ሐሰበ ነቢ ሐበረ። እብ መዓወነት እዳረት መዲነት መታብዐት ገብእ እቱ ለጸንሐ መከረይ ግማመት ወነዳፈት ድዋር መዕያ እግል ትሻርክ እተ እብ ስካን ጅህድ ገብእ ክም ሀለ እንዴ ሐበረ አሰይድ ዐብዱ፣ ዲብ ድዋራት ማይ በላ ለህላ ምጅረ ርስሓት ጥልት ሰብ መአሰሳት ናይለ ባካት እት ለዐቅቡ እት ነዳፈቱ ወመታብዐቱ ሸቁ ክም ህለው፣ እሊ ህዬ ተአምርታ ናይለ ሸዐብ ዲብ ነዳፈት ለቡ ቱ ፈሀም ክምሰል ተ አፍሀመ። ነዳፈት ድዋር እግል አከዶት ሸዐብ እበ ወድያ ናይ ክል ሳምን ኬወ፣ ዲብ አድመኖት ዓፍየት ስካን ተእሲር ዐቢ ክምሰል ቡ እንዴ ሐበረ፣ ንዛም ወቃኑን መዲነት ከረን መአሰሳት ሃይበት ክዳማት አፍያት መአሰሳቶም ነዳፈቱ ምንመ ታብዖ፣ እግል ዝያድ አድምዖቱ ክል ነፈር ዶሩ እግል ልቀድም ትፋነ። እት አርበዕ ደርበት እት ነዳፈት ለሸቅያ እማት ክምሰል ህለያ ወዶረን ለልትሐመድ ክምሰልቱ እንዴ ሐበረ ህዬ፣ ስካን ለወድው እለን አትናያት ሐመደ። ወመአከብ ግማመት ለረፍዐ መካይን እብ ሰበብ እብር ዶል ዶል እት ሽቅለን መታክል ሰበት ልትርኤ፣ ዲባ ድዋር ግማመት ለጀምዐ መካይን ክምሰል ለአትሐዝያ ወሕስር እግል ልትሀየበን አትፋቀደ። እት ነዳፈት መዲነት ለሸቄ እማት እብ ጀህተን፣ እብ ስካን ወመአሰሳት ሃይበት ክዳማት ለገብእ እለን አትናያት እንዴ ሐመደየ፣ ዲብ ሸዋርዕ እብ ብዝሔ ልትለከፍ ለሀለ ዕማም፣ ዲብ ነዳፈት መዲነት እደ ወደ ሰበት ሀለ፣ ኩሉ መዋጥን ዲበ ትወጅብ አካን እግል ልከፉ ተሐሰበየ። ሐይሰ ሙተቅብለትነ አክባር ቀበት ዐድ ዲብ እሊ እንዴ አትማምነ፣ አዜ ዲብ አክባር ካርጅ እግል ንትዐዴ። ምን አክባር ካርጅ ሩስያ። ሩስያ ዲብ ክጡጥ ጀው ብሪጣንያ ናይ መነዕ በሊስ ክምሰል ቀረረት አትአመረት። ሕኩመት ብሪጣንያ ክም ክፋል ናይላ ድወል ምውዳቅ ጸሓይ እብ ቀድየት ዩክሬን ዲብ ሩስያ ወድየሁ ለጸንሐ ጨቀጥ፣ ዲብ ዮም 25 ፌብርዋሪ ክጡጥ ጀው ሩስያ ክምሰል መንዐት ልትፋቀድ። ለምስዳር ምን መስኡልየት በራ ዲብ ትብል ለሰቀተ ሩስያ፣ ምስላ ገይስቱ ለቴለቱ በሊስ እግል ተሀብ ለወክድ አዜ ክምሰልቱ አፍሀመት። ሩስያ እብ ቀድየት ዩክሬን ለነስአሀ እታ ለገብአት ትግበእ ምስዳር እብ ዕጹፍ ክምሰል በልስ እታ ተሐዝር ጸንሐት ተ። መትአታታይ ድወል ካርጅ ሓለት ዩክሬን ዲበ እኬት ደረጀት ለአብጽሐ ወደረሩ እግል ልብዘሕ ክምሰልቱ መሐልሊን ዐስከርየት ሸርሖ። ዴሽ ኮሎምብያ ማሌ 24 ፌብርዋሪ እበ ወደዩ ዐመልያት 23 ምን አንፋር ሐሽም ስሉሕ ፋርክ ክምሰል ቀተለው ሐበረ። ለዐመልየት አተላላይ ናይለ እግል ደውሸሾትለ ስልሐም ስልሖም ኢከረው አንፋር ለሐሽም እግል ልግበእ ለገብእ ለጸንሐ ዐመልያት ክምሰልቱ ለዴሽ አትአመረ። ለዐመልየት ደማን አምን መዋጥኒን ኮሎምብያ እብ ዓመት ስካን አቅሊም አራውካ ህዬ እብ ፍንቲት ለለአክድ ክምሰልቱ ውዛረት ድፋዕ ለዓድ ተአፍህም። ስሉሓም ጀሀት መርከዝ ተዕዲን ፕትሮል ኮሎምብያ ዲበ ብእቱ አቅሊም አውራካ ለወደዉ ህጁማት ዲበ ልትደቀብ መጽእ ክም ሀለ ተቃሪር ዲብ ለሐብር፣ እትለ ሰነት እበ ገብአ ህጁማት ዝያድ 60 ነፈር ክምሰል ቀተለው ለአፍህም። ሐሽም ፋርክ ስልሑ እንደ ከረ፣ ዲብ ናይ ሰላም ወሲያሰት ወራታት ኮሎምብያ እግል ልሻርክ፣ ዲብ ሰነት 2016 ክምሰል አተፈገ፣ ምናተ፣ እስክ እለ ብዝሓም አንፋሩ ድድ አህዳፍ ሕኩመት ለአተጀሐ ህጁማት ወዱ ክም ህለው ልትሀደግ። ናይ አክር ከበር ኢንዶኔዝያ። ዲብ ጀዚረት ሱማትራ ናይ ኢንዶኔዝያ፣ ዲብ ዮም 25 ፌብርዋሪ እተ ተጻቤሕ ላሊ 6.1 ሬክተር ራዕዳይ ምድር ክምሰል ሳደፈት ሐበረ። እበ ዲብ እንክር መውዳቅ ጸሓይ ለጀዚረት ለሳደፈት ብቆት ጣቢዐት እት አዳም ወማል ከሳር ክምሰል አጅሬት ሀይአት ኢንዶኔዝያ ሕቡራም ሀለው። ለብቆትለ ጣቢዐት እበ ከልቀተ ፈርሀት አላፍ አንፋር ዲብ ድዋራት ናጊ እግል ልግዐዞ አማውር ህዩብ ሀለ። ለራዕዳይ ምድር እስክ ግዋረ ድወል ማሌዥያ ወሲንጋፖር ክምሰል ሳምዐ ተቃሪር ለሐብር። ዲብ ኢንዶኔዝያ እባ ትሳድፍ ብቆት ራዕዳይ ምድር ዲብ አዳም ወማል ከሳር ክምሰል ጀረ ልትሀደግ። ሰነት 2009 ዲብ ጀዚረት ሱማትራ እበ ሳደፈ ራዕዳይ ምድር ዝያድ 1000 ነፈር ክምሰል ሞተው ወዲብ ብንየት ተሕትየት ደማር ክምሰል ጀሬትመ ልትፋቀድ። ሓይሳም ሙተቅብለትና ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። ኩልየት አቪዬሽን ኤርትርያ ናይ ሰልፍ ደረሳሀ አድሐረት። ዮም እበ ገብአ ናይ ላቦራቶሪ ፍሑስ ክልኤ መዋጥን ኮሮና ቫይረስ ክምሰል ረክበዮም ተአከደ። እት አቅሊም ቅብለት በሐር ቀያሕ እት ክዳማት ዓፍየት ተቅይር ኑዕየት ልትሰጀል ህላ። ሩስያ ዲብ ክጡጥ ጀው ብሪጣንያ ናይ መኔዕ በሊስ ክምሰል ቀረረት አትአመረት። ዴሽ ኮሎምብያ 23 ምን አንፋር ሐሽም ስሉሕ ፋርክ ክምሰል ቀተለው ሐበረ። ዲብ ጀዚረት ሱማትራ ናይ ኢንዶኔዝያ 6.1 ሬክተር ራዕዳይ ምድር ክምሰል ሳደፈት ሐበረ። ከገድም ሓይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም እዱልያሙ ለዐልና አክባር ቀበት ዐድ ወካርጅ ዲብ ልታም ሀላ ወደሐን ማዮ።